မြင်မတော်ဦးမကကြူသည်လက်ဦးဆရာမိမတာတို့မိခင်ရင်ငွေသားငယ်ပွေပိုက်အနည်းနိုင်တွေကကျင်းနာတဲ့လိုက်နှုတ်ကြိုတိုက်ကြွေးသားကိုမွေးခဲ့ရင်သွေးလူမမဲအရွယ်ရောက်၍အမေနို့ကိုလက်စုံမို့လျက်အိမ်ဦးကန်းတွင်ဦးထိတ်တင်ကပြုစုလုံးကြွေးသက်ခါပီလေနို့ဘုမကြီးယေစုတွေကိုဆတ်တော်ကြီးဘုမတတာဤကဘာလောက၌ဖရာယဟန္တာပစ္စည်းကအမေနုဘုဆာယုဧဝကန္နာဂျေဇုတော်အခြင်းများလောက်ကိုသာအမေသာငယ်နုတုံပြန်ပြုနိုင်ရှာနိုင်တူမမြင်အနန္တစေကြဝလာရေကြည်ချမ်းမြဆန်းစားတော်ရာလောကနေမှာမိခင်ပြမချင်းမမတတ်နိုင်ကောင်းမဦးနိုင်ချအခါကအမေကိုကတော့ကသာဒီကဘာလောက၌ဖယားရံညာဖြစ်စီကအမေလိုမနောမိတိယာချမ်းမြေ
ရှင်ဘုရားခေါ်တယ်ဆိုလို့ပါတယ်ဟေးအေးကျော်တော့ပြန်မှန်းသွားတယ်အိမ်ပြန်နားကျင်နေတော့ခုခုခွတ်ပြီဟုတ်ပါတယ ကမုံရှိရထွက်သွားတဲ့ငွေကြီးကဒီနေ့အဲ့ဒါကျုပ်ပြီအဖိုးတို့လေးဆိုတော့တုံးမိပါရောအဲ့ဒါအေးမြရဲ့ပါအေးဒီနောက်လှုပ်ရှုပ်နေတဲ့အချိန်မှာဖုံဖုံရငေါ့အိမ်ပြန်ခိုင်းတယ်ကျောင်းတခုတော့ရှိမှထင်တယ်ဖယားကြီးလားဦးထုံတော့ဆင်းဆင်းဆိုပါလားဒါဆိုရင်ခုနကျောင်းပေါ်မှာတွေ့ခဲ့တဲ့အလူတားရဲ့ကာကြီးဦးထုံကငါအဖေပေါ့ဟာလက်ဆက်တတော်ဒီအလူဖွဲရဖေနဲ့သူ့ရဲ့နောက်အိမ်တော့မွေးတဲ့သားကိုရှင်ပြူတာပေါ့လေတော်တော်တော့ပြီးတော့မင်းပြောင်းကျောင်းဝင်ကြတာမောင်ရလောင်းကမိဘတွေကိုကတော့ကိုစောင့်တယ်အဲ့ဒါစောင့်တယ်ဒီစက်ခံစားကြတယ်ဟုတ်ပါတယ်လူလေးမင်းပြောင်းလူလဲမောင်ကြောင်တိုင်ငါတာဘာတွေစဉ်းစားနေတယ်ဗျာဘာမစဉ်းစားပါ့မလဲတာဖုန်ကြီးเจ้าမှာမင်းအဖေနဲ့တွေ့ခဲ့တယ်မှလားดาวอเมติโลสิทธิ์ไม่ก้าวผิดตัวเลยมั้ยหนูอ้าวนี่กระตาลีมาတော့မပေါ်သူเนี่ยပတ်သက်တဲ့အသေးတချမ်းလားအမေရင်ဘတ်ထဲမှာရှိတော့တာအခုအမေကငါသားအတွက်ကြံတဲ့အသေးတချမ်းနဲ့အသက်ရှင်နေမောတာရေငိုနေစမ်းသားရေဒါငိုစရာမဟုတ်ဘူးသားငါသားငိုရစွာယောက်ျားလို့မဟုတ်ဘူးသားตาบ้ามาอ้ามึงเนี่ยตาบัวมาอเมชื่อเลยงูเนี่ยตาเนี่ยตกไล่ซะไอ้มาตาตาหูตาหลุไม่เปลืองเยอะแต่อภีก็ตาแช่อ่ะมางาตาตุฎิกะอย่างบาตะคู่มาลุกขึ้นมาไม่ใช่อือแล้วงาตาบ้ามาแช่เสียไม่รู้เยอะตาตาเตยหูมาอายลุกเลยตามาล่ะมึง
မားပါသားရင်မသားလေးကုသိုလ်ရတာပေါ့မသားငငယ်တော့မင်းဖေနဲ့တည့်တူတာတော်ပါသေးတယ်ကြီးလာတော့ရုပ်ပြောင်းသွားလို့ရုပ်ချင်းသာတူချင်းတူပါသားရင်စိတ်ချင်းကတော့ဘယ်တော့မှမတူစေနဲ့ငါသားမင်းဖေစီကဘာအမွေးမှမရခဲ့ဘူးအဲ့ဒါဟာငါသားကံကောင်းတာပဲသားမင်းဖေကအမွေပေးမယ်ဆိုငါသားဘာတစ်ခုမှလက်မခံနဲ့မင်းဖေစီကကောင်းတဲ့အမွေဆိုလို့ဘာမှရစရာမရှိဘူးသားအဖေတို့တွေ့ချင်းတော့စိတ်လုံရှားတာတော့မှန်ပါတယ်မင်းရဲ့ဒါပေမဲ့အဖေကအခုချိန်မှာသားလို့ခေါ်ပြီးသူ့မိန်းမကပါကြည်ကြည်နက်နက်နဲ့သူတို့အိမ်မှာလာနေပါဆိုရင်တော့မှသားမတော်ဘူးမင်းဗာမင်းကိုခွေးဘယ်မှမတော်ဘူးမင်းဘာလို့စစ်ချမ်းသာကိုလုပ်ပြီးသားရင်းကြီးလဲရှင်သာရိပုတ္တရာကရှင်ဆုံးရပါလေရှင်သာရိပုတ္တရာသာရိဆိုတာမိဘကိုပုံမှန်ရည်ရဲ့မင်းပုတ္တရာဆိုတာသားကိုပြောတာသားကဘုရားဘာသာအမေကဓမ္မကြီးကိုပို့လို့ပြီးပြီအမေဟာဘုရားလေးသားရဟန်းဝါရောက်တာပုံမှန်မှန်ရည်ရဲ့သားဆိုပြီးရက်ပြန်ပြီးပြောတာอ๋ออะไรจังนั่นแหละกูอ่ะนั่นไม่รู้กูกล้วยหรออ้ากล้วยๆเปียกูกล้วยหรออ่ะอเมียกูเอ็ดอย่างเองกูရှင်ดาริปุ๊กกราตุ๊กเตียตังเลยอเมียกูสัตว์อ่ะอเมียหนูกูรู้สัตว์อ่ะกูไม่รู้ตะยายฮ้านน่ะพี่อะไรที่สอดกันเนี่ยมีกูเนี่ยทุกข์อ่ะกูไม่รู้ยังมีอย่างเยอะအထုတ်တယ်ဒီတော့ဒီအသက်ပေးမှုတွေလည်းအမှန်ကိုမိမိပြင်ပြီးဟာရဒုက္ခကိုလမ်းရောက်ဖို့ဒုက္ခကင်းနေတာဆိုလို့လည်းရောက်စီချင်တာအဲ့ဒီကဘာမှမဖြစ်ဘူးဒီခေတ်မှာတော့ကွာမိဘကိုစိတ်ချမ်းသာမထားနိုင်ဘူးစိတ်ညစ်အောင်လုပ်ရင်ကျေးဇူးဆရာရပါဒီလိုတော့စဉ်းနေနေစီပါ။အာဘုရား။အဘေဂျေဇုဆက်ကရှင်သာရိပုတ္တရာစပ်ရ။ရှင်သာရိပုတ္တရာပြိမိပါပြိပါ။ဒီကေပုံပါ။ရှင်သာရိပုတ္တရာသူ့ရဲ့နောက်ဆုံးအချက်ဝင်းကတွေးသွန်နေတဲ့ဂျားတွေကမိခင်ကြီးကိုနိဗ္ဗာန်ရောက်ကြောင်းတရားဟောတော်မူစွာဤပင်ကြီးဟာသားရဲ့တရားလက်မခံသားစိတ်ချမ်းသာရဲ့တရားဟောတော်စိတ်ထဲကိုရောက်ရှင်သာရိပုတ္တရာပြိနိဗ္ဗာန်ပြီးပါပြီဆဲဆဲရက်လျှော့ရမှုဖြစ်သည်ဒါပေမဲ့စေတနာရဲ့တခွာသိချင်ပါပါဤပင်ကြီးကိုအရင်လွှဲဖားရတာကျွတ်စေခြင်းနဲ့စေတနာသားရဟန်းကြီးမှာအလွန်ပြည့်ထောင်နေတာဟုတ်ပါရှင်သာရိပုတ္တရာပြိဋိဘာဝိက္ခာမေဒီကေဤကုသိုလ်ဖြစ်ပါကြီးများကြောင့်ရှင်သာရိပုတ္တရာကိုဘယ်လိုပြုစုလဲအဲ့ဒါကိုဒီကေကြီးမြင်ပြီးသူသားဟာသူကိုယ်ကိုယ်တဲ့ဓမ္မကြီးတွေနဲ့မြတ်ပါလားဆိုပြီးသားတရားကိုနာယူတော့တာပေါ့အဲ့ဒီသားတရားနာယူပြီးမှဒီကေကြီးလည်းချွတ်တောင်းဝင်သွားရှာတယ်အဲ့ဆိုမြတ်ပါရစေကနေပါဘူးတတိယနဲ့သင်္ကန်းကိုမင်းလည်းသင်္ကန်းဝှချက်စိရှိမှာပဲအရှင်ကမင်းတို့မင်းမင်းမင်းဖေတတိယစီနဲ့အလုပ်တတိကြီးကြီးထားပြီးရှောင်တတ်တယ်မင်းအမေရဲ့မာနဒေါသကိုငါကောင်းကောင်းကြီးနားလေဒီလိုဒီမင်းတည်းဆိုတာမိစုံခါဆိုရှိမှာတန်းဒါကြောင့်ဒီစိတ်ချမ်းသာပြီးရပါတယ်တိတ်မကြခင်မှာပဲအမေကသူ့အမွေရခဲ့တဲ့ရကန်းစင်ကိုရောင်းပြလိုက်တယ်
မိရကန်းရက်တက်ရတာနဲ့မလုတာအဖေကိုတတိယမှာဆိုးလို့လို့ကျွန်တော်နားလေလားရကန်းစင်ရောင်းရတဲ့ငွေနဲ့အကျော်တွေကိုအတုဆိုင်ပြအောင်ပြင်ဆင်ပြောင်းလဲခဲ့တယ်။ကျွန်တော်တက်ကတူတက်ရတော့မှဆိုတော့ကြောင်စီလူလာပြီလေ路径路，路径高不？哦，你呀，爱得说，去一般烧高不赔钱是嘛嘞？我多高高的天，奶奶老不一般了。没要不呀？阿叔要嘛啦？对吧？可没要，走路不省钱啦，不呀，好啦。路干嘛？呀，俺会背路没要不呀？这车也呀嘛不呀？但是这高高的天，你们包。ဒီကမာလေးကိုပေးလိုက်ပါတယ်လူတော်တော့ထက်ကောင်ပေးလိုက်ဦးတော့ဟာအကြီးခေမန်းကမွေးလိုက်တာနော်အပင်မခံပြီးကောက်ထားလို့နဲ့တူတယ်အပင်မမခံတဲ့အချောင်ရတဲ့ပန်းတွေကပူမွေးမှာပေါ့ဗျာခင်ဗျားလည်းကိုပန်းမှုပန်းမယ်ဈေးမှာသွားဝယ်လဲဒီပန်းမှာဒီတောင်အများကြီးပူရသေးတယ်ဟွန်းဈေးရဝယ်တာမတန်ဘူးရှင့်ဘယ်နေရဘယ်ကြောင်ကနေပြီးတော့ကောက်ထားမှန်းမှမသိတာအဲ့လိုမျိုးဖျားတင်ငရဲကြီးမှာပေါ့ဟင်အဲ့ဘန်နေရဖျားတင်မို့လားအင်းလေတောင်းမှန်ပါဗျာဟိုကျွန်တော်ကလေခမားပန်မို့ဆရာတော်စီမှာသွားလျှောက်တယ်မှလို့ကျမအချောင်သမားမဟုတ်ဘူးဟိုလေအင်းရဖျားမှာတင်ရင်လုံးအကြီးလို့ဖုံးဖုံးစီမှာခွင့်တောင်းလာခဲ့အာကျွန်တော်ငရဲတော့ကြီးတော့မှာဗျာမဖြစ်ပါဘူးကုသိုလ်လေးပဲရအောင်ထက်ောက်ပြီးပါကန်းကန်းနားမှာကိုရင်လေးခေါ်တန်ကြားလိုက်သူ့နာမည်ကကိုအေးကျော်လားဟင်အကျော်သေးတော်အေးမြရဲ့သားအေးကျော်ကိုအေးကျော်ကစာရမ်းတော်တာပဲတဲ့အာကို့ကိုတော်တယ်လို့ပြောရတဲ့လူကညံ့နေပါဗျာကိုအေးကျော်ကညံ့မယ်လို့တော့မထင်ပါဘူးကိုအေးကျော်ဆရာကောင်းနေဟုတ်အေးသွားလိုက်အောင်ဟုတ်ကဲ့အေးကျော်ဟောဒီကတကာကပန်တော်ဝင်ပိုးတယ်တိုက်ပိုင်ရှင်ဥကန်ထွန်းနဲ့ဖုံဖုံနဲ့တကာရင်းနေပေါ့ကွယ်သူသမီးအင်းချင်းကလည်းမင်းလိုပဲဆယ်တန်းနဲ့အတန်းတိုင်းမှာပထမကြီးရခဲ့တာအခုသူတို့ရေမှာစာသဝိုင်းတစ်ခုလုပ်ဖို့စီစဉ်ထားတယ်ဖုံဖုံကလည်းမင်းအကြောင်းကိုပြောပြတော့ဒီတကာကြီးကပညာဒါနပြုခြင်းနဲ့အနေနဲ့သူသမီးတွေရဲ့စာသင်ဝိုင်းမှာမင်းကိုတက်ခွင့်ပြုတယ်တဲ့ငွေကြီးလည်းပေးစရာမလိုဘူးတဲ့ပြီးတော့မင်းမန္တလေးကိုသွားပြီးတော့ကျူရှင်တက်စရာလည်းမလိုတော့ဘူးတဲ့ကျူးတယ်မှန်ခင်ဗျာမိမိသာပြီးရင်တိတ်ဝမ်းတာပါပဲကျွန်တော်ကတော့ပါအေးစိတ်ကောင်းမွေးအကျိုးပေးပါတယ်အေးကျော်ရမင်းကြိုးစားနော်တင်ပါဗျာကြောက်အင်းကြီးကခေပန်းကြိုက်တတ်တယ်ဆိုလို့ကျွန်တော်ဖေးပဲပေါက်လေးရေးလာ။အင်းကျွန်ုပ်ချန်ရအကျေကြီးဆိုတော့စိုက်လို့ရတာပေါ့။ဟုတ်လား။အင်းကျွန်ုပ်ခေးပန်းတွေတောက်ပဲပေးနေတော့ဟုတ်လား။အမဟုတ်ပါဘူး။အင်းကြီးကခေးပန်းမဲ့လိုချင်တာပါ။ကျွန်တော်ကခေးပန်းတစ်ပင်လုံးပေးချင်နေတာ။စိုက်မယ်စိုက်မယ်။ဟဲ့။ဟဲ့။
Ah, alam tu tahu ni jadi lah. Eh, alam ni ni nak jadual eh. Jauh jauh ramu pun. Oh, di ni siapa di ni tadi wayang ni mati belok wayang ayah tu me. Lunai bi me lagi de. Nasi apa orang tu? Arum me tu lo. Kala tali jang de. Minu alam lep jai mulu de, no? Ini yang jenah Yesus me. Jenah beroma me jai mau. Melui dah lupa yang me suin no. Jangan asyong bawa me.没事嘛，把戏嘛，是肉面变来嘛，木路，就你妈大爷！哎呀，没我塞给你，我来给你安排。俺没有说干，俺怎么可能？我爹！哎呀，爹！哎呀，哎呦，没拽没，没拽没。 明天俺那家嘛，把伢女往我们心，俺多带明天俺家就差不多。你讲，讲，小家人叫些么事？咱们明天俺家嘛别讲，俺还有那个事呢。明天俺生意先差不多落来，把生意，人家那不得的事，俺已经讲。哦，明天俺家想输赢你，俺不往俺地盘了吧？俺是姑娘，比我爸婆你心嘛，俺今年可以白比我妈，一年那啥都我用下了吧？俺一年多钱，亏不着么不？ 俺谁他妈，俺没有接触啥款业务，比如俺刚刚那奥姆达那些，像那把这么尼样么比呢？没啥，我被纠察的时候，俺送上去吧，俺送老公去过。俺第一我一对一，那是一年的开球就没漏钱，俺做了没漏的，那别讲了没漏的，没得利息也是没俺们纠察。没俺，人家那俺家的嘛，那些没皮肤水，接那边，像那俺办的，俺连俺不当俺纠察了，接去。 俺们姑娘奶奶，我困了吧？啊，俺妈，俺娘让我。哎，俺娘，你有没事不要？俺俺等一下，俺家的。这电话关上了。好的，俺娘来玩了玩了，你坐，咱们上，咱们聊。我这电话你没事不要，你讲。啥路没讲？ 我以前在家表来的，俺那边三楼楼下，你怎么？你要把边表来？俺那边那三三楼呢？俺三楼在五楼表来的，我哈。哎呦，人家把我三楼在来的。二楼你也把边表来？我三楼上我工地面呢，俺我把三楼在来的皮来的。阿家哦，把边表来。
तू लोग घूम रहे हैं यहाँ इन आवाज़ें पे रे हाँ ऐसा ना नहीं यहाँ कुछ याद आए चेंज दे ठीक है ऐलो आंगो आवाज़ में ऐलो घूम रहे हैं यहाँ इन बालों से ले निन्ने माने पे डाला ना मैं निन्ने मामा मिसी यार हाँ ना लोसे निन्ने मामू इधर काम ला से कूने हाँ चल काम तो चुनो डिनेस से रहूँ घूमने में आ आओ आगा अतुआ लाभी जगा तू ही मैं प्यार नहीं लालू फिर ले मैं दाउ ठेंडे लाएगा हो दावे शियां ले जमा दाली ले ले भी मैं क्या कुसा जो दावे सो ले शियां भी यूं चीने ओ मैं यूं चीने लाऊं प्यार ले दो आलू बोगा के मैं सामुए आमु पेरु पालु प्यार में प्यार आमु लो में प्यार जमाने पिया कुनु चपुलु नेजो तो मारा को रूठ रहा है जो जाली का भी तालू जने के मैं जा रहा जाबा तो जाबा तालू जने साउंडी आलोंगो मैं यंगों ने ड्राइव मारी में हाँ तादा साजू तामे सुलु वाली मैं कबाई हुए पेबिया ये जो आई ये कहीं रहने यूँ ही मारा यूँ लो मामिया आह नियाले भी लोग जाए ना आह और आ नहीं होते � ว่าไม่อยู่ไปอ่ะเมมซ้องเนี่ยห่าวตีนี่ว่ะไม่มาแม่ยะแก้ยะแต่อ่ะเมะเด้อพ่อไอ้อยู่ซากูกูไรไม่จ่ายตุ๊ญาห่มคั้นจับปูเด้อืมตุ๊ญาญาละแค้นจับเด้เด้อะเจ้าแม่นูหมูเนี่ยคือเลยเนี่ยจีกว่าเนี่ยเว้ยชั้นไหนรู้สึกสนิทกันทุกอยู่ชื่อแต่จ้ะ เดี๋ยวงาโกไรยัดถ่ายไปซื้อเลยมันมีเวียนอยู่ว่างาหนิหมอมาอยู่เอามือไปดางาดูสินะเคเมมูนี่ตันอู้ถ่ายซะถ้าหลุละกันอ๋อนี่งาเปียวออกเลยงาหูตะกาไม่เสร็จไปได้อากาวเนี่ยตี ที่ไหนคุณลองถามสิเนี่ยยังกูดูยามอ่ะกูสู่อากาศยังไม่หมดหรอกยังเลยมาว่าพี่ตุ้มีบ้าเลยวันตานี่จ้าแล้วพี่ตุ้มกูร้านเลยสาวลูจีนเนี่ยจูซานี่ไอ้อารมณ์นี่จ้าไม่เอาไปลูกดิตุ้งอะไรเลยกูเจอฉันเอาขึ้นรถเดี๋ยวสุยที่สาวลีรีมาเดียพี่เล็กขันสิจีเนี่ยงานี่อ่ะ เมื่อเสียกูบ้ามาไม่รู้จะมาอุบะอะคุลูจีบีเลยสักหายใจงูเบ้อะกูวันตาลาบะมีโอ้ยจริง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 จ
မတားလိုက်တာကွာကျွန်တော်စီတော့ဘာကူညီမှမလုပ်သေးပါဘူးကျွန်တော်စာကြိုးစားနေဆိုတာတူတူကျင်းရပါဘူးဟေးပါဘွာစိတ်ကြပါမင်းပြောလိုက်နေကြငါသွားပြောပြပါဘူးကွာအဲ့ဒါဆိုကျွန်တော်သွားတော့မယ်တော့ကိုစောင်းမန်းဒီတော့စာကြည့်ချင်ပို့ပေးရတော့ပါကွာဟေးဟုတ်ပြီကျွန်တော်ခွင့်ပြုပါဘူးဟေးဆရာကြီးပါမယ်တော့ကွာတော်ဘူးတော့ဟာအမေမမမနေနေတူတယ်သူ့နာမည်ကအာကာတဲ့ဟိုတစ်ခေါက်သားကိုရံဖြစ်ကြလို့တော့မှအမေအုတ်ခဲနဲ့ဝင်စော်ဖို့လုပ်သေးတယ်လေဟုတ်တလားအခုကျ तू မဟုတ်တယ်လို့ပဲနော်ဒါပေမဲ့အမေသားတို့ကြည့်ရမယ်တကယ်ညီကို၄လို့ပဲသားမေကိုမညာတော့ပါအောင်မရ तू နဲ့သားနဲ့ကတကယ်ညီကို၄ပါ तू ကသားရဲ့ဖအေးတူမအေးကွဲညီလေအော်မင်းကရွှေလန်းငွေလန်းနေဖောက်နေကြဟာလာအေးကျော်သူကတအားလို့စာတင်တဲ့ဝိုင်းကအင်ဂျင်ကိုကြိုက်ပြီးတော့တအားအကူကြီးတောင်းလို့ခင်တာပါအမေရဲ့ဟိုတအားတာညီကိုမှန်းသိရပါသူကသိရှာတာမဟုတ်ပါဘူးမင်းအောင်သွားရပါလေလုံနေနဲ့နော်ရှုပ်ရှုပ်ရှက်ရှက်မလုံပါဘူးမေရဲ့တအားအသင်းလုံးတော့တအားပင်နေရထားမှမသိရကိစ္စသူများအသင်းလုံးကိစ္စကိုဆရာကြီးမလုပ်တတ်ပါဘူးသူတို့တွေကချမ်းသာတဲ့သူချင်းချင်းဆိုတော့စိတ်ကူးရင်ဝင်ရှိကြပါတယ်ตาเนี่ยมันเนี่ยตากองๆตีไปเลย
ตาเอ๋คนน่าคลีเนี่ยเหรอตาเก่งๆนี่ล่ะก้าวเหม็นน้องอ่ะตาเมย์ตากုံนี่งูปากาตะไนมันงัดบ่าวเมย์ตาสุญญูตาจนงัดดิเมย์ตาหนีกูเจเนสัสสันน่ะอเป็ดไม่อยู่ทันโลบ่าวเมย์อเมย์โสใส่ซิ้นให้อ๋องหลุดตาบ่หุบบ่าวมาเสิมะเป็ดบานะกว่าไม่เอามาบาเมเยอภิหลัวสยามาริยาจิปิเอามาจ่อเรหลุပြောจาเรกว่าตะบี้ยอมานาเรกုံดูตะคูรอย่อดอรอบ่เผียดูยอไอ้เมียนไล่บ่าวมาเผียผิดป่ะมะล่ะเมยไส้ปูนี่มาซู้โลบ่าเผียเมเยเมียนละเซยงาซิ้นลาบีเบ้เอ้ยเลเปลี่ยนเจนตะบะซูเลเปลี่ยนบ่โกยินเลโออภอขอซัวကြပါလေဗျာတပီရောနေကောင်းနေပါပြီဟိုအမေကတိတ်နေကောင်းနေတာမဟုတ်တော့ဟိုတပီရောဆံပွဲခန်းထဲမှာမူးလဲခဲ့တဲ့အကြောင်းအမေကိုသွားမပြောပါနဲ့ဗျာသွားပါဦးဟိုဒီကောင်တော်တော်ခက်တဲ့အကောင်ပဲဖုန်းကြီးလာပြီးညာခိုင်းနေပြန်ပြီ